तम पाखे आज शपथ कर कहूँ अरे मो पाखर जी मो तिथि को मो पाखर जी आज तते छड़े नहीं जे मु छाड़े बेटी मु ताकू केबे छाड़े बेटी मु ताकू एमिति शास्ति देबे मु ताकू एमिति शास्ति देबे ए दुनिया रे केही कार संसार रे केबे निया लगेबा को साहस करिबेनी केबे निया लगेबा को साहस करिबेनी मिछ माया संसारर मिछ माया संसारर नियम एही। भाई तमें गाँव को आसला पर मत से जमा भल लगे से मु रुद्र भाई को कही गाँव को पड़े आसी हेला मा हेला उठ अरे नकिया तोर केबे बुद्धि हम कहलु अरे छोटिया पिलाटा को सहर रे एकुटिया छाड़ दे तू केमती चली आसिलु काका मुझे तो पूजा को धरिकी सहर रे पाद थापिली सेतेबेले मो मुंड घूरी गला कौन करिबी कौन नाए मो बुद्धि हजिगला ता छड़ा काका सहरटा आम पई नुआ जगह सेठी हमको किए बा चिन्हे हमको आहा बोली कहबो अरे सहर को तू जानिनु सेठी केही काହାର नुहंती बाप पुअर खबर रखेनी स्वामी स्त्री खबर रखेनी आ ये व्यस्त जीवन भितर तोते सेठी किए चिन्हिब किए तो कथा बुझिब नाई काका नाई बड़ ठाकुर दरबार समस्त खुला बड़ ठाकुरे चारिदिग क्या अंधकार कर दिखती कौटी ना कौटी सूता क्षीय पर आलुटीए दे था हाँ काका सहर जड़े बाबू ठाकुर पठेला भाया मो सांगे ऊपर पड़ी कथा मत से बहुत साहाय्य भी कले काका आमु नहीं से रात्रि घरे भी रखिले तांकरी साहाय्य मु सहर गोटे बड़ा पियाजी दुकान करछि काका छी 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 तोते टिके लाज लगुनी मो पाखरे आसी एई कथा बखाणिया पई अरे निजर कूल बेउसा छाड़ी तू सहर रे जाई ओंचा बासन दोछु एइतरे गर्भरे कहू कोन ना मु बड़ा पियाजी दुकान करछि दोष तोर नुहे नखिया दोष हूँ एबेकार समय लोक मैंने निजर कूल बेउसा भूलीगले निजर संस्कार संस्कृति को भूलीगले मागी आईला तुण सोड़काय भाया से परर संस्कार और संस्कृति को आवरी नहीं अढ़े दिन सुखरे मदुआ लाई बुलूं कौन करथांती काका कौन करथांती ए गाँ रे अपवादर जीवन नहीं बंचिबा अपेक्षा मु भाबिली ए गाँ छाड़ी मु चली जी एबे तू कौन जानू तू ठीक करछु ना भूल करछु तू से सहर निशा छाड़ से बरा पियाजी गुलगुला को छाड़े एबे निज कूल व्यवसाय को देख तुम ठीक कहछ काका तुम ठीक कहछ हेले काका जे मते अंधारू नहीं आलुओ देखेले मते बाटू नहीं मुंड गुंजिया जगह देले काका मु ताकू केमती धोखा दे पारिबी तापरे मु ताकू किछि न कहि
ମୁଁ ଗାଁକୁ ପଳେଇ ଆସିଛି। ସେପଟେ ମୋର ଦୋକାନ ବନ୍ଦ ଦେଖି ସେ ଭାରି ବ୍ୟସ୍ତ ହେଉଥିବେ କାକା। ମୁଁ ଖାଲି ଯିବି, ମୁଁ ତାଙ୍କୁ ସବୁ ହିସାବ ବୁଝେଇ ଦେଇକି କାକା ମୁଁ ଆମ ଗାଁକୁ ପଳେଇ ଆସିବି, ଯୋଉଠି ଯୋଉଠି ଆମ ପୁରୁଷର ପାଦ ଚିହ୍ନ ଅଛି କାକା। ତୁ କେବେ ସହରକୁ ଯିବା ପାଇଁ ଭାବୁଛୁ? ତୁ ଯେବେ ଯାଉଛୁ ଯା, ହେଲେ ପୂଜାକୁ ସାଙ୍ଗରେ ନେବୁନି, ସେ ଏଇଠି ରହିବ। କାକା କାକା କଥା କ'ଣ କି? ଆରେ କଥା ଆଉ କ'ଣ, ତୁ ତ ଯିବୁ 2-3 ଦିନ ଭିତରେ ବାବୁଙ୍କୁ ହିସାବ ବୁଝେଇ ଦେଇକି ଆସିବୁ। ଆଉ ପୂଜା ଯାଇ ସେଠି କ'ଣ କରିବ? କାକା ମୁଁ ପୂଜା କଥା କହୁନି। ଆଉ କାହା କଥା କହୁଛୁ? କାକା ମୁଁ ସହରରେ ଯୋଉଠି ଦୋକାନ କରିଛି ସେ ପାଖରେ ଗୋଟେ ଆଶ୍ରମ ଅଛି। ଆଶ୍ରମର ବାବା ବହୁତ ଭଲ ଲୋକ। ସେ ଆଶ୍ରମରେ ବେଳେବେଳେ ଆଉ ଆଶ୍ରମର ପାଖାପାଖି ଗୋଟେ ପାଗଳି ରହୁଛି କାକା। କାକା ସେ 7-8 ମାସର ଗର୍ଭବତୀ ବି ଅଛି। ତାମାନେ ତୁ କ'ଣ କହିବା ପାଇଁ ଚାହୁଁଛୁ? ଆମ ତିଥି ନାଇଁ କାକା ନାଇଁ, ମୁଁ କହୁନି ସେ ପାଗଳି ଝିଅ ଆମ ତିଥି ବୋଲି। ହେଲେ କାକା କାକା ମୋ ମନ କହୁଛି ଥରଟି ସେ ପାଗଳିକି ଦେଖିବା ପାଇଁ। ଥରେ 2 ଥର ମୁଁ ଯାଇଛି, ହେଲେ ଦେଖା ମିଳିଲାନି କାକା। କ'ଣ ହେଲା ଘୁମୁରି? ତୁ କାହିଁ ଏମିତି ଧଇଁ ସଇଁ ହଉଛୁ? କ'ଣ କହୁଛୁ? ଆରେ କ'ଣ କହୁଛୁ? ଭଲ କରି ଟିକେ ବୁଝେଇ କହୁନୁ। ତିଥିକି କୋଉଠି ଦେଖିଲୁ? ଘୁମୁରି କ'ଣ ହେଇଛି? କ'ଣ ହେଇଛି କହୁନୁ କାହିଁକି? କ'ଣ ହେଇଛି? କ'ଣ? କ୍ଷିତି ତୁ ଏ କ'ଣ କଲୁ? କ୍ଷିତି ତୁ ଏ କ'ଣ କଲୁ? ତୁ ନିଜକୁ ନିର୍ଦ୍ଦୋଷ ବୋଲି ପ୍ରମାଣ କରିବାକୁ ଯାଇ ସବୁ ଦୋଷକୁ ମୋ ମୁଣ୍ଡରେ ଲଦି ଦେଇ ଆରେ ଆମ ସମସ୍ତଙ୍କୁ ପର କରି ତୁ କାହିଁକି ଚାଲିଗଲୁ? ତୁ ଏମିତି ଭୁଲ କଲୁ କାହିଁକି କ୍ଷିତି? ତୁ ଏମିତି ଭୁଲ କଲୁ କାହିଁକି କ୍ଷିତି? ତୁ ଏମିତି ଭୁଲ କଲୁ କାହିଁକି? ନକ୍ଷା ଭାଇ, ତିଥିର କଳଙ୍କିନ ରୂପକୁ ଦେଖି ସହି ନ ପାରି ତମେ ସିନା ଏ ଗାଁ ଛାଡ଼ି ଚାଲିଗଲ, ହେଲେ ମୁଁ ପିଇ ଚାଲିଥିଲି ଗାଁ ସାହି ପଡ଼ିଶା ଲୋକମାନଙ୍କର ନିନ୍ଦା ଅପବାଦକୁ ଅମୃତ ଭାବି। ବହୁତ କଷ୍ଟ ଲାଗୁଥିଲା ନକ୍ଷା ଭାଇ, ବହୁତ କଷ୍ଟ ଲାଗୁଥିଲା। ପିଲାଟି ଦିନରୁ ତିଥି ସାଙ୍ଗରେ ବଢ଼ି ଆସିଛି, 2 ସାଙ୍ଗ ହୋଇ ଅଜସ୍ର ପ୍ରେରଣା ପାଇଛି ତମଠାରୁ। ତମେ କହୁଥିଲ କ୍ଷିତି ତୁ ଭଲ ପାଠ ପଢ଼ି ଭଲ ଡାକ୍ତରଟିଏ ହ, ଏ ଗାଁରେ ଡାକ୍ତରଖାନାଟିଏ ଖୋଲିବୁ, ରୋଗୀମାନଙ୍କ ସେବା କରିବୁ।
ମୁଁ ଡାକ୍ତରଟେ ତ ହୋଇଗଲି। ରୋଗୀମାନଙ୍କ ସେବା କରିବା ଆଗରୁ ଏ ଗାଁରେ ଭଲ ଡାକ୍ତରଖାନାଟିଏ ଖୋଲିବା ଆଗରୁ ମୁଁ ଚାଲି ଯାଉଛି ନଖିଆ ଭାଇ, ମୁଁ ଚାଲି ଯାଉଛି। ଏ ଗାଁ ଲୋକମାନେ ତିଥିକୁ ମୋତେ ନେଇ ସନ୍ଦେହ କରୁଥିଲେ, ନିନ୍ଦା ଅପବାଦ କରୁଥିଲେ। ଯେତିକି କଷ୍ଟ ଲାଗୁନଥିଲା ତମେ ଯେତେବେଳେ ମୋତେ ସନ୍ଦେହ କଲ, ତିଥି ମୁଣ୍ଡରେ କଳଙ୍କ ମୁଁ ବୋଳିଛି ବୋଲି କହିଲ, ସେତେବେଳେ ମୋ ଜୀବନ ପ୍ରତି ମୋହମାୟା ସବୁ ତୁଟିଗଲା ନଖିଆ ଭାଇ, ସବୁ ତୁଟିଗଲା। ନଖିଆ ଭାଇ, ତିଥିର ଅସୁବିଧା ପାଇଁ ମୁଁ ଦାୟୀ ନୁହେଁ। ମୁଁ ଏବେ ବି କହୁଛି, ତିଥି ମୁଣ୍ଡରେ କଳଙ୍କ ମୁଁ ବୋଳି ନାହିଁ। ଆମ ତିଥିର ଯିଏ ସର୍ବନାଶ କରିଛି, ତମ ସୁଖୀ ପରିବାରରେ ଯିଏ ଅଶାନ୍ତି ଭରି ଦେଇଛି, ତମେ ତାକୁ କେବେ କ୍ଷମା ଦେବନି ନଖିଆ ଭାଇ, ତମେ ତାକୁ କେବେ କ୍ଷମା ଦେବନି। ଏ ଚିଠିଟି ଏଇଥିପାଇଁ ଲେଖି ଯାଉଛି, ମୁଁ ଚାଲିଗଲେ ଯେମିତି ତମେମାନେ କେହି ଅସୁବିଧାରେ ନ ପଡ଼। ରହୁଛି ତମର ସାନ ଭାଇ କ୍ଷିତି। सब पाखरे आज शपथ करी कहूची, अरे मो पाखरु जे मो तिथि को मो पाखरु जे आज तते छोड़े नहीं जे मु छाड़े बेटी, मु ताकू केबे छाड़े बेटी, मु ताकू एमिति शास्ति देबे, मु ताकू एमिति शास्ति देबे। ए दुनिया रे केही कार संसार रे केबे निया लगेबा को साहस करिबेनी, केबे निया लगेबा को साहस करिबेनी। मिछ माया संसारर, मिछ माया संसारर नियम एही, नियम एही। तुमको आज मोर सब कथा शुणा पड़ो नखिया, सब कथा शुणा पड़ो। कौन आ शुणी क्षिति, कौन आ बाकी अच्छी ते कहवाई मते? ए गरीब नखियार परिवारटा उजुड़ी गला परे ता पाखरे कौन अच्छी जे तू ताकू कहबो? मो परिवार आज छारखार हो जाए, केवल तोरी पाई। तोरी पाई मो निरीह भौणी तिथिर मथा ऊपर कलंकर बोझ लगी हो गला, केवल तोरी पाई, केवल तोरी पाई, केवल तोरी पाई। तू मो भौणी सर्वनाश करदेलु କ୍ଷिति, तू मो भौणी सर्वनाश करदेलु, तू सर्वनाश करदेलु, तू सर्वनाश करदेलु। ओके, तमे मते विश्वास करबो न करो, ए गाँ लोक मते विश्वास करंतु न करंतु, मु बंची थिबा जाय कहबी, जगन्नाथ मुंडरे हाथ रखी कहबी, अरे नुए हजार हजार थर कहबी, तिथिर क्षति मु करिनी। सेदिन तिथि मोर बंधु थिला, आज भी मध्य से मोर बंधु। तिथि मुंडरे कलंक मु बोलनी न खेई, तिथि मुंडरे कलंक मु बोलनी। मन दुख कहीं कर तुम सान भाई କ୍ଷिति
ଏମିତି ସବୁବେଳେ ତମ ସାନ ଭାଇ ହୋଇ ରହିଥିବ, ଜମା ଭାଙ୍ଗି ପଡ଼ନି। ଲକ୍ଷ୍ୟ ଭାଇ, ଯାହା ସବୁ ହେଇଛି, ଯାହା ସବୁ ହଉଛି ଆଉ ଯାହା ସବୁ ହବ, ସବୁ ସେ ନିୟତିର ନିର୍ଘଣ୍ଟ। ଏଠି ମଣିଷର କିଛି ହାତ ନଥାଏ। ଏଠି କେହି ଦୋଷୀ ନୁହନ୍ତି କି କେହି ନିର୍ଦ୍ଦୋଷୀ ନୁହନ୍ତି। ସବୁ ସେ ନିୟତିର ନିୟମ, ମଣିଷ ନିମିତ୍ତ ମାତ୍ର। ନାଇଁରେ କ୍ଷିତି ନାଇଁ। ମୋ ମନକୁ ମୁଁ ଯେତେ ବୁଝେଇବାକୁ ଚେଷ୍ଟା କଲେ ମୁଁ ବୁଝେଇ ପାରୁନି। ଏ ଛାତିର କୋହଟାକୁ ଓଠରେ ଚାପି ଧରିବାର ଧୈର୍ଯ୍ୟ ମୋ ପାଖରେ ନାଇଁରେ କ୍ଷିତି, ମୋ ପାଖରେ ନାହିଁ। ଆମକୁ ଧୈର୍ଯ୍ୟ ଧରିବାକୁ ପଡ଼ିବ ଲକ୍ଷ୍ୟ ଭାଇ। ଆମ ତିଥିରେ ସର୍ବନାଶ କରିଥିବା ଲୋକକୁ ଖୋଜି ବାହାର କରି ଦଣ୍ଡ ଦେବାକୁ ହେବ, ନହେଲେ ମୋ ଆତ୍ମାକୁ ଶାନ୍ତି ମିଳିବନି ଲକ୍ଷ୍ୟ ଭାଇ, ମୋ ଆତ୍ମାକୁ ଶାନ୍ତି ମିଳିବନି। କ୍ଷିତି, କ୍ଷିତି, ତୁ କୁଆଡ଼େ ଗଲୁ କ୍ଷିତି? ଏ କ୍ଷିତି, ତୁ କୁଆଡ଼େ ଗଲୁ କ୍ଷିତି? ତୁ ମତେ କ୍ଷମା କରିଦେବୁ ରେ। ଆରେ ମୁଁ ତତେ କେତେ କଟୁ କଥା କହିଛି, ତୁ ମତେ କ୍ଷମା କରିଦେବୁ। ତୋରେ ଲକ୍ଷ୍ୟା ଭାଇଟା କଥା କହି ଶିଖିନି ରେ। ତୁ ମତେ କ୍ଷମା କରିଦେବୁ ରେ କ୍ଷିତି, ତୁ ମତେ କ୍ଷମା କରିଦେବୁ, ତୁ ମତେ କ୍ଷମା କରିଦେବୁ।